ܒܫܡܐ ܕܪܘܚܐ ܕܪܘܚܐ ܕܩܘܕܫܐ ܓܘ ܬܪܣܠܘ، ܟܐܡܪܢ ܟܠ ܗܘܫܥܢܐ ܒܫܠܡܐ ܐܦ ܓܘ ܐܕܝܘܡ ܡܗܪ ܟܝܠܐ. ܐܝܬܘܢ ܒܝܢܘܬܢ ܙܡܪܬܘ ܡܕܠܝܢ ܝܩܪܬܘ، ܐܝ ܒܪܬܐ ܕܗܘ ܥܡܐ ܕܟܢܐ ܒܪܘܣܝܐ، ܟܘܬ ܝܩܪܢ ܘܗܢܝ ܙܡܪ ܪܚܘܩܘ، ܗܘ ܥܡܐ ܕܙܝܪ ܓܠܒܐ ܝܠܗ ܪܘܣܝܐ. ܦܩܕ ܒܟܬܠܢ ܐܝܩܘܪܐ ܪܒܐ ܐܦ ܚܘ ܕܠܐ ܛܥܘܬܘ، ܘܠܫܢܐ ܕܚܘ ܕܠܐ ܛܥܘܬܘ، ܐܝܡܐ ܕܚܘ ܕܠܐ ܛܥܘܬܘ، ܪܚܝܡܐ ܕܟܬܬܘ ܥܡܘ ܗܢܝ ܒܫܢܝܐ ܝܪܝܟܐ. ܦܢ ܐܚܢܢ ܬܘ ܛܠܒܢ ܠܟ ܝܘܡܐ ܒܣܝܡܐ ܘܦܨܚ ܠܗ ܠܣܝܢܐ ܒܘ ܚܠܘ، ܝܘܡܐ ܕܚܕܒܫܒܐ ܕܟܬܘܬܐ ܕܝܡܝܢܘܬܢ. ܢ ܐܚܢܢ ܬܘ ܒܫܡܐ ܕܪܘܚܐ ܕܪܘܚܐ ܒܝܠܢ ܬܘܕܝܘܬܐ، ܟܘ ܛܠܒܢ ܝܘܡܐ ܒܣܝܡܐ، ܚܕܬܐ ܕܫܝܢܐ ܘܫܠܡܐ ܒܝܢܘܬܢ ܕܘܪܐ ܕܘܚܪܘ ܟܬܬܐ ܕܪܘܣܝܐ ܕܝܣܐ ܫܝܢܐ. ܬܘܕܝ ܓܠܒܐ. ܗܘܝܬܘܢ ܒܣܝܡܐ ܪܒܐ. ܘܐܢܐ ܪܒܐ ܒܚܕܝܐ ܩܕ ܐܕܝܘܡ ܐܢܐ ܠܐܟܐ ܡܢܘܟܘܢ ܓܘ ܬܪܣܠܘ. ܒܥܝܢ ܪܒܐ ܓܘܪܬܐ ܪܙܝܬܐ ܐܡܪܢ ܫܘܬܦܘܬܐ ܒܬܪܣܠܘ ܐܬܘܪܝܐ ܣܘܪܝܝܐ. ܗܘܝܬܘܢ ܪܒܐ ܒܣܝܡܐ. ܬܚܡܢܢ ܩܕ ܟܠ ܡܢܕܝ ܒܪܐ ܪܒܐ ܨܦܝܝ، ܩܕ ܝܠܗ ܪܒܐ ܨܦܝܝ، ܗܝܟ ܫܘܚܠܦܐ ܓܘ ܚܝܘܬܐ ܕܝܝ، ܐܢܐ ܚܙܐ ܠܝ ܩܐ ܕܝܘܟܘܢ، ܪܒܐ ܒܚܕܝܐ ܝܘܢ ܟܠܘܟܘܢ، ܘܒܥܝܢ ܚܕܐ ܙܡܪܬܐ ܙܡܪܢ ܩܬܘܟܘܢ. ܫܡܐ ܕܙܡܪܬܐ ܝܠܗ ܚܕܟܐ. ܒܥܝܢ ܐܡܪܢ ܩܕ ܡܙܡܢ̈ܐ ܘܕܝܘܡܐ ܓܘ ܐܬܪܐ ܕܝܢ ܪܒܐ ܠܐ ܨܦܝܝ ܝܘܡܢ̈ܐ ܓܪܫ ܠܗ ܡܠܬ ܕܝܢ، ܐܬܘܪ̈ܝܐ ܕܝܢ. ܒܛܠܒܢ ܚܝܠܐ ܩܬܝ، ܒܣܡܝܬܐ، ܚܝ̈ܐ ܝܪ̈ܝܟܐ، ܐܠܗܐ ܡܢܬܐ ܚܘܫ ܟܠ ܕܘܢܝܐ ܗܘܝܐ ܪܗܬܘܝܬܐ ܘܩܐ ܡܠܬ ܕܝܢ، ܡܢ ܟܠ ܩܕܡܝܐ ܗܘܝܐ ܪܗܬܘܝܬܐ. ܐܢܝ ܡܢܬܝܢܝ ܓܘ ܟܠ ܫܘܠܢ̈ܐ. ܒܣ ܬܚܡܢ ܙܡܪܢ ܠܗ ܡܝܟܪܘܦܘܢ. ܫܠܡܐ ܥܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܗܕܝܐ ܝܘܚ ܐܕܝܘܡ ܓܘ ܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ، ܘܒܥܝܢ ܒܩܪܢ ܟܡܐ ܒܘܩܪ̈ܐ ܡܢ ܪܒܝ ܐܢܕܪܐܘܣ. ܪܒܝ ܐܢܕܪܐܘܣ ܝܠܗ ܚܕ ܡܢ ܐܢܝ ܡܫܬܐܣܢ̈ܐ ܕܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ ܓܘ ܐܬܪܐ ܕܐܠܡܢܝܐ. ܒܫܝܢܐ ܘܒܫܠܘܡܐ ܝܘܚ ܪܒܝ. ܒܣܝܡܐ. ܟܘܒܢܘ ܫܡܘܢ ܡܫܓܘܠܬ ܠܢ ܥܠ ܥܡܝܕܐ، ܕܘܒܐ ܕܫܠܘܡܐ ܝܠܗ ܓܢ ܥܡܝܕܐ ܟܘ ܚܝܐ ܒܪܘܣܝܐ ܘܒܒܪܝܬܐ ܟܠܗ. بمناسبة ܕܐܕܝܘܡ، ܕܐܕܝܘܡ ܐܝ ܙܡܪܬܬܝ، ܡܕܠܝܢ ܝܫܘܥ ܕܟܠ ܝܘܡ ܓܒܝܢܐ ܡܦܨܚ ܠܗ ܐܢܢ ܒܘ ܙܡܘܪܝܕܐ، ܒܘ ܩܘܠܝܕܐ ܘܚܠܝܘ. ܟܘܒܢܘ ܕܡܐ ܕܪܚ ܫܝܕܘ ܚܕ ܝܘܡܐ ܡܢ ܟܘܪܚܫܬ. ܐܢܐ ܩܕܡܝܬܐ ܡܢ ܫܘܬܦܘܬܐ ܐܬܘܪܝܬܐ ܕܓܘܬܪܣܠܘ، ܫܡܝ ܐܢܕܪܐܘܣ ܒܢܝܒܠ. ܫܠܡܐ ܪܒܐ ܠܐܬܘܪ̈ܝܐ ܕܝܢ ܕܪܘܣܝܐ ܟܠܗ، ܘܪܒܐ ܚܕܝܐ ܝܘܚ. ܐܬܐ ܠܢ ܚܕܐ ܙܡܪܬܐ ܡܝܩܪܬܐ ܠܐܟܐ ܟܐ ܡܦܨܚܐ ܠܢ ܓܘ ܙܡܪܐ ܕܝܠܗ، ܓܘ ܡܕܝܢܬܐ ܕܓܘܬܪܣܠܘ، ܓܘ ܫܘܬܦܘܬܐ، ܓܘ ܟܠܗ ܐܢܫ̈ܐ. ܪܒܐ ܪܒܐ ܚܕܝܐ ܝܘܚ. ܚܕ ܝܘܡܐ ܐܚܢܢ ܐܬܘܪ̈ܝܐ ܟܠܗ ܓܡܥܚ ܚܕ ܐܬܪܐ، ܐܬܪܐ ܕܐܫܘܪ، ܚܕ ܕܘܟܬܐ، ܟܠܢ ܦܠܚܚ ܩܐ ܐܘܡܬܐ ܐܬܘܪܝܬܐ. ܐܝܟܐ ܕܗܘ، ܒܣ ܪܢܝܐ ܕܝܢ ܓܪܓ ܗܘܝ ܠܐܬܪܐ. ܐܬܪܐ ܕܒܒܘ̈ܬܢ، ܐܬܪܐ ܕܐܫܘܪ، ܕܐܢܝ ܓܢܒܪ̈ܐ ܕܬܫܥܝܬܐ، ܘܐܚܢܢ ܕܥܪܚ ܠܗܘ ܪܢܝܐ ܩܕܡܝܐ. ܡܢ ܝܩܪܐ ܬܝܕܘܟ ܠܓܢܠܘ ܥܡܝܕܢ ܟܘܚܘܝܐ ܒܪܘܣܝܐ، ܚܕ ܟܠ ܐܣܬܢܝܡܐ ܗܢܝ ܙܐ 200 ܫܢ̈ܐ ܕܡܓܠܐ ܠܗ ܠܗܘ ܐܬܪܐ ܕܪܘܣܝܐ ܘܟܝܬܘ ܓܠܒܐ ܡܢܫ ܣܢܫ ܟܡܫܓܘܠܝ ܒܣܘܪܝܬ. ܡܢ ܟܒܥܐ ܕܡܬܐ. ܐܢܐ ܫܠܡܐ ܪܒܐ ܐܝܬܠܝ ܐܝܩܪܐ ܠܡܠܬܢ ܐܬܘܪܝܐ ܕܪܘܣܝܐ. ܐܘ ܡܢܕܝ ܕܒܛܠܒܐ ܝܘܚ ܡܢܝܗܝ، ܩܕܡܝܬܐ ܠܫܢܐ، ܡܕܪܫܬܐ، ܡܪܕܘܬܐ ܕܠܐ ܡܢܫܝ ܠܗ، ܘܕܗܘܐ ܠܗ ܒܠܐ ܡܢ ܥܡܐ ܐܬܘܪܝܐ ܒܐܬܪܐ، ܕܗܘܐ ܠܗ ܝܣܘܪ̈ܐ ܒܐܬܪܐ، ܐܝܢܐ ܐܬܪ̈ܘܬܐ ܕܝܢ ܕܗܘܝ ܠܗ ܦܪܫܢܝܐ. ܝܥܢܝ ܐܬܪܢ ܐܕܝܘܡ ܦܪܫܢܝܐ ܐܫܘܪ ܥܝܪܩ، ܐܫܘܪ ܣܘܪܝܐ، ܐܫܘܪ ܬܘܪܟܝܐ، ܐܝܟܐ ܕܗܘܝ ܡܠܬ ܕܝܢ. ܕܗܘܝ ܝܣܝܪ̈ܐ ܡܢ ܡܠܬ ܕܝܢ، ܐܝܢܐ ܩܐ ܒܫܪܐ ܠܐ ܗܘܐ. ܕܗܘܐ ܠܢ ܚܕܝܘܬܐ، ܩܘܝܡܐ ܕܐܫܘܪ. ܐܢܐ ܓܒܝ ܐܣܝܪܘܬܐ، لازم ܠܐ ܩܛܥ ܚܕܕܐ. ܘܐܘܦ ܐܚܢܢ ܓܘ ܓܪܡܢ ܘܐܝܟܐ ܕܗܘ، ܓܪܓ ܗܘܝ ܐܣܝܪܘܬܐ ܡܚܕܕܐ. ܒܣܝܡܐ ܪܒܐ. ܐܝܬܠܝ ܐܟܐ ܚܕܐ ܪܒܝܬܐ ܡܢܝ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܣܦܪܝܐ، ܡܝܩܪܬܐ ܥܛܝܐ، ܘܒܥܝܢ ܒܩܪܢܗ ܥܠ ܡܫܬܘܬܐ ܕܝܢ ܕܐܟܝ ܝܠܗ ܒܪܐ ܠܗ، ܕܐܟܝ ܝܠܗ ܦܪܩܬܐ. ܘܐܕܝܘܡ ܝܘܡܐ ܝܘܚ ܓܘ ܫܘܬܦܘܬܐ ܐܬܘܪܝܬܐ، ܐܝܬܠܢ ܐܟܐ ܙܡܝܢܘܬܐ ܩܐ ܐܝܩܪܐ ܕܙܡܪܬܐ ܕܝܢ، ܡܕܠܝܢ ܝܫܘܥܝܘܒܐ، ܘܒܫܝܢܐ ܘܒܫܠܘܡܐ ܝܘܚ ܡܠܦܘܢܝܬܘ، ܟܘܕܢܘ ܐܬܐ ܣܬܢܐ ܠܘ ܚܓܘ، ܘܡܬܝܩܢܘ ܦܐܫܐ ܒܘ ܚܓܘ ܣܬܢܐ، ܘܐܝܕܪ ܒܘܚܙܐ ܠܗ ܐܝ ܙܡܪܬܐ ܕܝܢ ܕܐܬܝܘܡ ܡܢ ܪܘܣܝܐ، ܘܐܝܕܪ ܒܘܚܙܐ ܠܗ ܐܝ ܐܣܝܪܘܬܐ ܕܟܬܠܢ ܒܝܢ ܠܘ ܥܡܝܕܢ ܬܪܟܐ ܕܝܓܘܠܘܬܐ ܕܘ ܥܡܝܕܢ ܕܪܘܣܝܐ، ܘܐܕܝܘܡ ܣܬܢܐ ܟܠܐ ܚܪܟܐ ܒܘ ܚܘܕܪܘ ܘܬܪܘܝܘ ܟܘܒܢܘ ܕܡܐ ܕܪܚ ܫܝܕܐ. ܚܪܡܫܘ، ܪܒܝ ܬܗܪܘ، ܠܘ ܥܡܝܕܢ ܕܟܬܝܘ ܒܪܘܣܝܐ، ܣܝܚܘܝܐ ܝܢܐ ܒܙܡܪܬܘ ܕܘܟܬܘ ܡܕܠܝܢ، ܕܐܬܝ ܒܪܘܣܝܐ ܘܡܚܘܝܐ ܠܗ ܠܢܦܘܬܐ ܐܝ ܫܦܝܪܬܘ، ܐܝܢܐ ܩܠܐ ܕܟܘ ܫܡܥܝܢܐ ܢܘܫܐ ܡܘ ܥܡܝܕܢ ܕܟܘ ܐܘܬܐ ܡܢ ܐܬܪܘܢ ܚܪܘܝܘ، ܕܟܘ ܥܘܝܫ ܘܠܫܘܢܝܕܢ ܐܣܪܝܘܝܘ ܘܐܫܡܘ ܕܐܬܘܪܘܝܘ، ܠܫܘܢܘ ܕܠܘ ܐܘܡܬܘ ܠܐ ܟܐ ܡܢܦܥܘ، ܐܘܡܬܘ ܕܠܘ ܠܫܘܢܘ ܠܐ ܟܐ ܡܢܦܥܘ. ܦܨܝܚܘܝܐ ܝܢܐ ܘܡܘܚܐ ܝܢܐ ܩܕ ܫܡܥܝܢܐ ܡܘܬܪ ܪܘܣܝܐ، ܕܟܬܝܘ ܗܝܣܬܐ ܚܕܘ ܡܩܪܐ ܕܪܒܐ ܕܒܪܝܬܘ ܘܕܐܬܝܘ ܕܡܚܘܐ ܠܗ ܠܢ ܪܘܚܐ، ܘܕܟܘ ܡܫܓܘܠܐ ܒܠܫܘܢܐ ܣܘܪܝܝܐ ܘܐܬܘܪܝܐ، ܦܨܝܚܘܝܐ ܝܢܐ ܘܡܒܪܝܕܐ ܘܒܚܙܝܬܐ ܝܢܐ، إن شاء الله ܩܕ ܥܒܪ ܒܚܝܪ ܘܣܠܡܐ ܠܘ ܒܝܬܘ، ܘܗܘܚܐ ܕܡܦܨܚܘ ܘܥܡܝܕܢ ܘܙܡܪܝܘܬܐ ܕܐܡܬܘܢܘܝܐ ܕܟܬܠܐ ܘܬܘܕܝܘܬܘ ܪܒܐ ܝܠܗ ܙܝܪ ܒܫܠܘܡܐ ܥܡܐ. ܗܘܝܬ ܒܣܝܡܬܐ ܡܠܦܢܝܬܐ، ܒܣܝܡܐ ܪܒܐ. ܡܕܠܝܢ، ܒܫܝܢܐ ܒܫܠܡܐ ܒܝܟܝ. ܗܝܓܗ ܩܕܡܝܬܐ ܐܬܐ ܠܟܝ ܠܡܕܝܢܬܐ ܕܓܘܬܪܣܠܘ ܠܐܠܡܢܝܐ، ܘܒܥܝܢ ܒܩܪܢ ܡܢܟܝ ܕܐܟܝ ܝܠܗ ܪܓܫܬܐ ܕܝܟܝ ܓܘ ܡܝܬܝܬܐ ܠܐܟܐ. ܒܫܝܢܐ ܘܫܠܡܐ ܡܘܪܝܣ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܬܝܬܘܢ ܠܘܟܘܢ ܓܘ ܓܘܬܪܣܠܘ، ܪܒܐ ܚܕܝܬܢ ܒܐܬܝܬܐ ܕܝܝ، ܒܥܝܢ ܩܐ ܟܠܘܟܘܢ ܐܡܪܢ ܩܕ ܪܒܐ ܚܕܝܬܐ ܝܘܢ ܒܚܙܝܬܐ ܕܚܕ ܐܬܘܪܝܐ ܓܘܕܐ ܓܘܬܪܣܠܘ. ܐܗܐ ܕܐܟܝ ܕܝܠܗ ܐܪܙܢ، ܐܝܟܐ ܦܠܛܐ ܕܐܡܪܝ ܫܠܘܡܘ، ܫܠܘܡܘ، ܐܝܬ ܪܒܐ. ܐܝܬ ܪܒܐ ܡܕܘܙ، ܪܒܐ ܡܚܕܝܢܬܐ ܝܠܗ. ܘܐܢܐ ܓܢܝ ܪܒܐ ܚܕܝܬܐ ܝܘܢ، ܪܒܐ ܟܕ ܨܦܝܝ ܩܘܒܠܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܘܦ ܫܘܬܦܘܬܐ ܕܝܘܟܘܢ، ܐܢܐ ܚܙܝܐ ܝܘܢ ܟܬܒ̈ܐ، ܦܘܠܚܢܐ، ܡܠܘܦܝܐ ܙܥܘܪܐ، ܪܩܕܐ، ܙܡܪܐ، ܟܠܗ ܝܠܗ ܪܒܐ ܨܦܝܝ. ܚܝܝܬܘܢ، ܪܒܐ ܒܚܕܝܐ ܝܘܢ، ܗܘܝܬܘܢ ܒܣܝܡ̈ܐ. ܒܬ ܐܬܬ ܚܕܐ ܓܗܐ ܐܚܪܬܐ ܐܢ ܒܩܪܚ ܠܟܝ؟ ܒܟܠ ܠܒܝ ܒܥܝܢ ܐܚܪܢܐ ܚܕܐ ܓܗܐ ܐܬܝܢ. ܐܘܦ ܓܘ ܙܡܪܐ، ܐܢܐ ܪܒܐ ܩܐ ܓܢܝ ܒܕ ܠܝ ܫܘܚܠܦܐ. ܒܬ ܗܕܐ ܐܚܢܢ ܝܘܚ ܐܘܪܡܓܢܝ̈ܐ، ܣܘܪ̈ܝܐ، ܟܠܢ ܝܘܚ ܐܫܘܪ̈ܝܐ. ܬܚܡܘܢܢ ܓܪܓ ܐܢܐ ܕܐܟܝ ܙܡܪܬܐ ܥܒܕܢ ܗܕܟ، ܝܢ ܐܘܦ ܠܐܟܐ ܗܘܝܢܐ ܪܒܐ ܡܢܬܝܢܬܐ ܐܘܦ ܓܘ ܪܘܣܝܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ. ܩܐ ܕܐܝܐ ܒܥܝܢ ܒܘܫ ܚܕܬܐ ܙܡܪ̈ܝܬܐ ܗܘܝ ܠܝܢܐ ܙܡܪܢ ܩܐ ܣܘܪ̈ܝܐ ܘܩܐ ܐܘܪܡܓܢܝ̈ܐ. ܡܕܠܝܢ ܝܕܥܬ، ܥܡܐ ܕܝܢ ܕܟܐ ܚܝܐ ܐܟܐ ܓܘ ܐܗܐ ܡܕܝܢܬܐ ܝܠܗ ܟܠܗ ܐܢܫ̈ܐ ܡܢ ܛܘܪ ܥܒܕܝܢ ܘܟܐ ܗܡܙܡܝ ܒܠܥܙܐ ܡܥܪܒܝܐ، ܣܘܪܬ ܛܘܪ ܥܒܕܝܢ. ܘܐܝܬ ܠܗܘܢ ܚܕܐ ܒܥܘܬܐ ܡܢܟܝ، ܐܢ ܥܒܕܬ ܙܘܠܩܠܐ ܚܕܬܐ ܘܕܪܬ ܟܡܐ ܙܡܪ̈ܝܬܐ ܒܠܥܙܐ ܕܝܢ. ܕܐܟܝ ܝܠܗ ܬܚܡܢܬܐ؟ ܬܚܡܢܬܐ ܕܝܝ ܐܝܐ ܝܠܗ. ܘܐܢܐ ܐܡܪ ܒܠܝ ܩܐ ܓܢܝ ܚܕ ܫܘܚܠܦܐ ܒܬܢ، ܒܥܝܢ ܐܢܐ ܐܙܠܢ ܒܕܒܚܐ ܚܕ ܓܘ ܦܠܚܢ. ܒܬ ܗܕܐ ܐܗܐ ܝܠܗ ܪܒܐ ܐܢܢܩܝܬܐ، ܪܒܐ ܬܘܪܚܐ، ܐܬܘܪ̈ܝܐ ܣܘܪ̈ܝܐ ܐܝܬ ܪܒܐ. ܘܠܐ ܙܐ ܕܝܘܟܘܢ ܝܠܗ ܪܒܐ ܚܠܝܐ، ܪܒܐ ܒܣܝܡܐ، ܪܒܐ ܫܦܝܪܐ. ܘܐܢܐ ܒܥܝܢ ܚܕܟܡܐ ܙܡܪ̈ܝܬܐ ܐܕܝ ܠܝ. ܘܠܐ ܙܐ ܕܝܘܟܘܢ. ܬܚܡܘܢܢ ܐܗܐ ܓܗܐ ܐܚܪܬܐ ܐܝܡܢ ܐܬܝܢ، ܐܕܝ ܠܝ ܪܒܐ ܙܡܪ̈ܝܬܐ ܣܘܪ̈ܝܐ ܘܠܐ ܙܐ ܕܝܘܟܘܢ. ܬܘܕܝ ܣܓܝ. ܬܘܕܝ ܣܓܝ. ܫܠܡܐ ܥܠܘܟܘܢ ܚܕܐ ܓܗܐ ܐܚܪܬܐ، ܐܝܬܠܢ ܐܟܐ ܣܢܝܓܘܪܐ ܡܝܩܪܐ، ܩܪܝܘ ܒܝܬ ܥܢܓܠܝ، ܘܐܘܦ ܐܘܐ ܝܠܗ ܚܕ ܗܕܡܐ ܕܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ، ܘܒܥܝܢ ܒܩܪܢ ܡܢܗ ܕܐܟܝ ܚܙܐ ܠܗ ܡܫܬܘܬܐ ܕܝܘܡܐ ܕܥܒܪܐ ܡܢ ܙܡܪ̈ܝܬܐ ܕܡܕܠܝܢ. ܦܪܡ ܠܘܟ ܐܠܝ؟ ܦܪܡ ܠܝ، ܦܪܡ ܠܝ، ܒܣ. ܦܪܡ ܠܘܟ، ܐܘ ܡܢܝ ܕܪ ܒܚܙܐ ܠܘܟ ܚܕ ܥܡ ܙܡܘܪܐ ܕܡܕܠܝܢ ܝܘܡܐ ܕܫܒܬܐ. ܘܚܕ ܓܠܒܐ ܒܣܝܡܐ ܗܘܐ، ܡܝܕܐ ܡܫܚܠܦ ܗܘܐ، ܡܝܕܐ ܚܕܬܐ ܗܘܐ، ܚܕ ܟܠ ܢܩܒܐ ܡܦܨܚ، ܕܡܝܢ ܐܝ ܢܩܒܐ ܥܡ ܚܕ ܚܣܪܘܬܐ ܓܠܒܐ ܕܒܪܝܬܐ، ܕܘܬܐ، ܡܫܬܘܬܐ ܦܪܚܐ، ܚܕܘܕܐ ܚܕܘܕܐ، ܐܝ ܣܘܪܝܐ ܕܠܐ ܡܩܛܥܝܐ. ܗܟܐ ܓܠܒܐ ܦܨܝܚܐ ܕܡܝܢܐ ܐܘ ܥܡܐ ܗܢܐ ܪܡܙܐ، ܝܥܢܝ ܕܡܝܢܐ ܐܘ ܥܡܐ ܕܘܬܐ ܚܕܘܕܐ، ܡܕܪܚܝܐ ܡܥܪܒܝܐ. ܙܬܪ ܐܝ ܣܘܪܝܐ ܕܩܘ، ܗܢܐ ܐܘܪܚܐ ܕܡܝܢܐ ܐܝ ܚܕܘܝܬܐ ܩܘ ܝܪܒܐ ܣܬܢܐ. ܗܢܐ ܐܝ ܚܕܘܝܬܐ ܕܘ ܥܡܐ ܝܠܗ، ܡܝܢܐ ܟܠ ܬܘܝ ܐܝ ܣܘܪܝܐ ܙܬܪ علاقة ܩܘܢ ܙܬܪ. ܠܐ ܓܕ ܚܕ ܩܘܕܪ ܡܛܐ ܠܘ ܢܝܫܐ ܕܣܬܢܐ، ܒܠܟܐ ܣܦܪܐ ܕܘܬܐ ܙܒܢܐ، ܚܕ ܒܘܝ ܕܘ ܐܬܪܐ ܝܠܗ. ܬܘܕܝ ܣܓܝ، ܒܣܝܡܐ ܪܒܐ ܣܢܝܓܘܪܐ. ܦܪܓܘܢܐ ܡܝܩܪܐ، ܫܠܘܡܐ ܥܠܝܟܘܢ، ܟܬܠܢ ܐܪܟܐ ܐܕܝܘܡ ܡܚܕܘ ܟܠܬܘ ܕܝܕܢ، ܟܠܬܘ ܕܘ ܥܡܐ ܐܬܘܪܝܐ، ܒܣ ܝܐ ܐܘ ܥܣܠܝܕܐ ܦܘܠܘܢܝܐ ܝܘ، ܒܣ ܒܫܪܪܐ ܝܠܝܦܐ ܣܘܪܝܬ ܓܠܒܐ ܫܦܝܪܐ، ܘܥܕܣܬܢܐ ܓܕ ܟܘܒܢܐ ܒܫܢܘ ܠܟ ܡܘܫܘܠܐ ܥܠ ܚܓܘ. ܦܪܓܘܢܐ ܡܝܩܪܐ، ܐܝܬܠܢ ܐܟܐ ܚܕܐ ܟܠܬܐ، ܟܠܬܐ ܕܝܢ ܝܠܗ ܡܢ ܥܡܐ ܦܘܠܘܢܝܐ، ܡܢ ܐܬܪܐ ܕܦܘܠܘܢܝܐ، ܒܣ ܝܠܦ ܠܗ ܣܘܪܬ ܕܝܢ ܪܒܐ ܨܦܝܝ، ܘܐܝܬ ܠܗ ܐܪܒܥܐ ܝܠܟܘܢ̈ܐ، ܫܡܝܗܝ ܟܠܗ ܕܐܫܘܪ̈ܝܐ، ܫܡܝܪܡ ܘܣܪܓܘܢ ܣܢܚܪܝܒ. ܒܫܝܢܐ ܘܒܫܠܘܡܐ ܐܝ ܒܟܬ ܡܪܝܡ. ܫܠܘܡܐ، ܐܢܐ ܡܪܝܐ ܐܘܕܘܡܢ. ܒܣ ܟܘܒܢܐ ܡܪܝܡ ܫܢܘ ܡܢܟ ܐܝܕܪ ܒܚܙܐ ܠܟ ܚܓܘ ܥܡ ܙܡܪܬܘ ܡܕܠܝܢ. ܓܠܒܐ ܒܣܝܡܐ ܗܘܐ، ܘܙܡܘܪ ܪܟܕܝܬܐ، ܘܓܠܒܐ ܒܣܝܡܐ ܗܘܐ. ܘܓܘܪܐ ܕܐܟܝ ܝܠܗ ܐܬܝܐ ܕܝܘܡ ܠܐܪܟܐ ܐܝܟܘ ܝܘ؟ ܘܦܡܝ ܟܘܒܢܐ ܠܪܘܠ. ܠܪܘܠ ܝܘ؟ ܟܘܣܝܡܐ ܒܣܪܐ، ܘܟܘܣܝܡܐ ܓܪܝܠ. ܬܘܕܝ ܣܓܝ. ܬܘܕܝ، ܬܘܕܝ. ܐܢܐ ܣܬܐ. ܡܕܠܝܢ، ܐܢܫ̈ܐ ܒܥܝ ܚܕܐ ܙܡܪܬܐ ܐܚܪܬܐ ܡܢܟܝ. ܐܢ ܕܠܐ ܗܘܝܐ ܙܚܡܬ. ܠܐ ܝܠܗ ܙܚܡܬ. ܦܩܕ. ܓܡܠ، ܡܫܓܠ، ܡܫܓܠ، ܓܡܠ. ܙܡܪܬܐ، ܫܡܥܝܢܐ ܙܡܪܬܐ، ܕܠܘ ܡܝܟܪܘܦܘܢ ܕܬܡܪܘ ܡܘܩܐ، ܪܫ ܡܨܥܬ. ܐܚܟܝ ܚܘܒܐ ܟܠܢ ܟܦܢ ܒܕܠ، ܫܡܐ ܕܙܡܪܬܐ ܝܠܗ ܒܪܘܢܐ ܕܐܘܡܬܝ. ܐܢ ܒܥܝܬ ܗܠ ܙܒܘܬܝ ܒܥܝܢܘܟ، ܐܢ ܒܥܝܬ ܗܠ ܡܘܬܝ ܒܬ ܒܥܝܢܘܟ، ܐܢ ܒܥܝܬ ܒܠܝܠܐ ܘܒܝܘܡܐ ܒܙܡܪܢܘܟ، ܐܢ ܒܥܝܬ ܡܬܠܬܐ ܒܬ ܗܩܝܢܘܟ، ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ، ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܝܟܐ ܕܗܘܬ ܦܪܘܩ ܛܘܝܢܐ، ܛܘܝܢܐ، ܡܢ ܫܡܫܐ ܡܫܡܝܐ ܒܘܬܝܘ ܒܩܪܢܐ. ܐܝܟܐ ܕܗܘܬ ܥܝܢܐ ܒܒܗܪܘ ܒܬ ܗܘܝ، ܐܢ ܫܒܩܬ ܠܝ ܒܢܘܫܝ ܕܡܬ ܥܝܢܝ ܠܐ ܚܛܝ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܢ ܒܥܝܬ ܡܢ ܒܒܝ ܒܬ ܗܘܝܢܐ، ܐܢ ܒܥܝܬ ܡܢ ܝܡܝ ܒܬ ܦܪܫܢܐ، ܐܢ ܒܥܝܬ ܐܚܘܢܘ̈ܬܝ ܫܒܩܢܘܟ، ܐܝܢܐ ܠܐ ܚܘܒܢܝ ܦܪܩܢܝ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܝܟܐ ܕܗܘܬ ܦܪܘܩ ܛܘܝܢܐ، ܛܘܝܢܐ، ܡܢ ܫܡܫܐ ܡܫܡܝܐ ܒܘܬܝܘ ܒܩܪܢܐ. ܐܝܟܐ ܕܗܘܬ ܥܝܢܐ ܒܒܗܪܘ ܒܬ ܗܘܝ، ܐܢ ܫܒܩܬ ܠܝ ܒܢܘܫܝ ܕܡܬ ܥܝܢܝ ܠܐ ܚܛܝ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܝܠܗ ܚܘܫ ܟܣܠܝ ܦܘܫ ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܫܠܡܐ ܥܠܘܟܘܢ، ܐܝܬ ܠܝ ܚܕ ܐܪܚܐ ܡܢܝ ܐܟܐ، ܝܠܗ ܬܓܒܪܢܐ ܕܦܘܠܟܠܘܪ ܕܝܢ ܓܘ ܫܘܬܦܘܬܐ ܐܬܪܝܬܐ ܕܓܘܬܪܣܠܘ، ܘܐܝܬ ܠܗ ܩܠܐ ܪܒܐ ܒܣܝܡܐ، ܘܐܟܝܕ ܒܬ ܡܫܡܥ ܠܢ ܚܕܐ ܙܡܪܬܐ ܒܠܥܙܐ ܡܥܪܒܝܐ ܘܚܕܐ ܒܠܥܙܐ ܡܕܢܚܝܐ. ܓܘܪܓ ܒܫܝܢܐ ܒܫܠܘܡܐ ܝܘܚ. ܒܫܝܢܐ. ܡܬܝܩܢܘ ܗܕ ܚܕ ܡܢܝ ܕܟܘ ܡܠܦܬ ܘܦܘܠܟܠܘܪ ܒܚܕܪܘܬܘ ܘܡܠܦܘܢܝ ܕܝ ܗܕ ܘܟܘܒܢܐ ܡܝܢܘܟ ܣܬܝܢܐ ܐܪܘܟ ܫܝܕܘܟ ܘܚܕ ܓܘ ܐܝ ܕܪܒܘܦܝܐ ܕܥܡܝܢܐ ܥܡ ܡܝܩܪܬܘ ܡܕܠܝܢ ܝܫܘܥܝܒܐ. ܒܩܕܡܝܬܘ، ܟܬܠܢ ܫܒܗܘܪܐ ܕܬܠܩܝܢܐ ܒܙܡܪܬܘ ܡܕܠܝܢ ܕܐܬܝܐ ܡܢ ܐܬܪܐ ܪܚܘܩܐ. ܗܘ ܣܬܟ ܚܫܒܝܢܐ ܠܗ ܘܥܡܝܕܐ ܐܬܪܐ ܕܐܢܐ ܒܘܬܐ، ܠܐܢ ܥܬܝܩ̈ܐ ܓܠܒܐ ܡܙܒܢܐ، ܡܙܝܕ ܡܐ ܫܢ̈ܐ ܢܦܝܩܝ، ܦܨܝܚܝܢܐ ܓܠܒܐ ܒܡܬܝܕܐ، ܡܬܡܢܝܢܐ ܕܟܠ ܫܢܬܐ ܕܡܝܬܡܛܢܐ ܘܩܐ ܙܡܪ̈ܐ ܕܡܝܢܐ ܕܠܬܢܐ، ܠܘ ܕܠܬܢܐ ܐܝܕܝܥ̈ܐ ܕܟܬܢܐ ܪܚܘܩܐ، ܡܘ ܥܡܝܕܐ ܕܟܬܢܐ ܕܟܘ ܥܝܫ ܒܐܘܪܘܦܐ. ܘܕܫܪܪܐ ܡܐܟܬܠܢ ܠܐܠܝܘ ܓܠܒܐ ܒܣܝܡܐ ܗܘܐ، ܦܨܝܚܝܢܐ ܓܠܒܐ ܡܪܕܘܬܢܝܐ ܗܘܐ ܒܘ ܙܘܕܐ. ܘܐܚܢܢ ܗܢܘ ܐܘܢܝ ܫܝܕܢ، ܝܥܢܝ، ܘܚܓܝܕܢ، ܟܠ ܢܩܠܐ ܕܦܣܝܡܝܢܐ ܠܗ ܟܘ ܪܚܡܝܢܐ ܠܗ ܕܗܘܐ ܠܘ ܥܡܝܕܢ ܒܣ، ܝܥܢܝ، ܕܗܘܐ ܡܪܕܘܬܢܝܐ ܒܘ ܙܘܕܐ، ܐܢ ܟܢ ܒܫܬܓܠܐ، ܐܢ ܟܢ ܒܘ ܙܡܘܪܐ، ܐܢ ܟܢ ܒܘ ܦܘܠܟܠܘܪ، ܘܕܗܘܐ ܡܝܕܘܢܐ ܐܚܪܢܐ ܬܚܪܣܝܘܬܐ ܕܡܣܪܚܝܘܬܐ ܡܝܕܘܢܐ، ܦܨܝܚܝܢܐ ܓܠܒܐ، ܓܠܒܐ ܦܨܝܚܝܢܐ ܠܐܠܝܘ ܒܣܝܡܐ ܗܘܐ، ܘܒܡܘ ܡܘܣܬܢܐ ܦܨܝܚܝܢܐ ܗܘܐ ܒܣܦܝܪܐ ܠܘ ܡܫܬܥܠܐ ܗܘܐ ܕܠܩܢ ܗܘܐ ܐܓܘ ܕܣܬܢܐ ܟܠܗ ܒܣܝܡܐ ܗܘܐ ܓܠܒܐ. ܓܘܪܓ، ܚܕ ܟܘܕܐ ܣܬܢܐ ܘܦܠܝܡܢܘ ܓܙܝܠܐ ܠܘ ܦܪܘܓܪܡ ܕܗܓܝܢܐ ܐܬܘܪܝܐ ܘܒܘ ܙܘܕܐ ܣܬܢܐ ܦܪܓܘܢܝ ܕܝ ܟܘ ܡܫܓܘܠܝ ܒܘܠܥܙܘ ܡܕܢܚܝܐ، ܟܘܒܢܐ ܡܝܢܘܟ ܟܡܘ ܚܒܪܐ ܒܘܠܥܙܘ ܡܕܢܚܝܐ ܣܬܢܐ ܕܡܬ. ܗܠܒܬ ܩܬܝ ܪܒܐ ܚܕܘܬܐ ܓܘܪܬܐ ܝܗܘܐ ܕܬܦܩ ܠܢ ܥܡ ܙܡܪܬܐ ܡܫܡܗܬܐ ܡܕܠܝܢ ܝܫܘܥܝܒܐ ܕܐܬܐ ܠܗ ܡܢ ܐܬܪܐ ܕܒܒܘ̈ܬܢ ܕܐܢܫ̈ܐ ܕܝܢ ܕܝܢܐ ܒܚܝܐ ܓܘ ܪܘܣܝܐ، ܕܝܢܐ ܐܬܝܐ ܡܢ ܩܕܡ ܡܢ 200 ܫܢ̈ܐ، ܒܠܟܐ ܚܕܟܡܐ ܒܘܫ ܙܘܕܐ ܝܥܢܝ. ܘܪܒܐ ܣܘܕܢܐ ܝܗܘܐ ܡܫܬܘܬܐ ܕܥܒܕ ܗܘܐ ܠܢ ܗܘ ܠܝܠܐ، ܪܒܐ ܚܕܝ ܠܢ، ܡܢ ܒܢܝ̈ ܥܡܢ ܟܠܗ، ܝܥܢܝ، ܠܠܝܐ ܪܒܐ ܒܣܝܡܐ ܝܗܘܐ، ܡܠܝܐ ܝܗܘܐ ܡܪܕܘܬܐ، ܐܝܬ ܗܘܐ ܠܢ ܓܘܕܐ ܕܪܩܕܐ، ܐܝܬ ܗܘܐ ܠܢ ܙܡܪܐ، ܗܡܙܘܡܐ، ܪܩܕܐ، ܒܕܘܙܘܬܐ ܡܘܥܒܪܢ ܪܒܐ ܠܐ ܝܠܗ ܣܘܕܢܐ. ܪܒܐ ܒܣܝܡܐ ܝܗܘܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܚܕܝ ܠܝ ܐܘܦ ܐܢܐ ܪܒܐ ܕܥܒܝܕ ܠܘܟ ܗܘܐ ܐܝܐ ܡܩܒܠܢܘܬܐ ܡܢܝ، ܘܐܝܟ ܚܕ ܦܪܨܘܦܐ ܐܬܘܪܝܐ ܒܝܗܒܢ ܫܠܡܝ ܩܐ ܟܠܗ ܒܢܝ̈ ܥܡܢ. ܬܘܕܝ ܣܓܝ، ܐܘܥܕܘ ܡܢ ܙܡܪܬܘܟ ܡܫܡܥܬ ܠܢ؟ ܐܘܥܕܘ ܡܫܡܥܢ ܚܕܘ ܒܘܠܥܙܘ ܡܥܪܒܘܝܘ ܘܚܕܘ ܒܘܠܥܙܘ. ܦܩܕ. ܡܚܘܝ ܠܗ ܟܦܟܐ ܕܡܠܘܟܘ. ܒܝܬܘ ܫܦܝܪܘ ܠܝܬ ܠܝ، ܠܒܘ ܒܣܝܡܘ ܟܝܬ ܠܝ. ܒܝܬܘ ܫܦܝܪܘ ܠܝܬ ܠܝ، ܠܒܘ ܒܣܝܡܘ ܟܝܬ ܠܝ. ܘܝܘܡܐ ܕܚܘܙܝܢܐ، ܐܚܝܝ ܕܓܕܘܡܝܢܐ. ܘܝܘܡܐ ܕܚܘܙܝܢܐ، ܐܚܝܝ ܕܓܕܘܡܝܢܐ. ܥܠܝ ܐܫܘܪ ܠܒܝ، ܩܝܘܠܘ ܡܟܬܒܝ. ܥܠܝ ܐܫܘܪ ܠܒܝ، ܩܝܘܠܘ ܡܟܬܒܝ. ܠܡܝܬܘܠܝ ܡܕܝܘܢܘ، ܡܘܕܪܬܘ ܡܪܚܩܠܝ. ܠܡܝܬܘܠܝ ܡܕܝܘܢܠܝ، ܡܘܕܪܬܘ ܡܪܚܩܠܝ. ܠܝܬ ܠܗ ܙܒܘܢܘ ܘܙܒܘܢܘ، ܚܝܠܐ ܩܘܪܒܘܢܘ. ܠܝܬ ܠܗ ܙܒܘܢܘ ܘܙܒܘܢܘ، ܚܝܠܐ ܩܘܪܒܘܢܘ. ܚܠܝܬܘ ܓܡܝ ܚܠܦܘ، ܬܘܬܘ ܝܘܒܢܘܬܘ ܐܠܦܘ. ܚܠܝܬܘ ܓܡܝ ܚܠܦܘ، ܬܘܬܘ ܝܘܒܢܘܬܘ ܐܠܦܘ. ܢܙܝ ܢܙܠܝ، ܦܠܝ ܒܚܘܒܟܬܐ. ܛܠܝ ܕܛܠܝ، ܐܠܗܐ ܚܒܟܬܐ. ܢܙܝ ܢܙܠܝ، ܦܠܝ ܒܚܘܒܟܬܐ. ܛܠܝ ܕܛܠܝ، ܐܠܗܐ ܚܒܟܬܐ. ܬܡܠܝ ܘܐܕܝܘܡ ܟܡܐ ܝܗܘܐ ܕܝܪܝܟܬܐ. ܬܡܠܝ ܘܐܕܝܘܡ ܟܡܐ ܝܗܘܐ ܕܝܪܝܟܬܐ. ܙܢܓܝܪܐ ܩܡܝܬܐ ܝܠܗ ܕܒܪܝܟܬܐ ܒܪܝܟܬܐ. ܐܝܕܟ ܡܚܟܝܬܐ ܝܠܗ ܒܦܘܡܝ ܦܬܚܬܐ. ܙܢܓܝܪܐ ܩܡܝܬܐ ܝܠܗ ܕܒܪܝܟܬܐ ܒܪܝܟܬܐ. ܐܝܕܟ ܡܚܟܝܬܐ ܝܠܗ ܒܦܘܡܝ ܦܬܚܬܐ. ܬܡܠܝ ܘܐܕܝܘܡ ܟܡܐ ܝܗܘܐ ܕܝܪܝܟܬܐ. ܬܡܠܝ ܘܐܕܝܘܡ ܟܡܐ ܝܗܘܐ ܕܝܪܝܟܬܐ. ܬܡܠܝ ܘܐܕܝܘܡ ܟܡܐ ܝܗܘܐ ܕܝܪܝܟܬܐ. ܬܘܕܝ ܣܓܝ، ܓܘܪ ܩܘܠܘ ܒܣܝܡܘ. ܦܪ̈ܓܘܢܐ ܡܝܩܪ̈ܐ، ܫܠܘܡܐ ܥܠܝܟܘܢ. ܟܬܠܢ ܐܪܟܣܬܢ ܚܕܘ ܐܬܬܘ، ܡܘ ܝܘܡܐ ܕܡܫܬܐܣ ܚܘܕܪܘ ܐܬܘܪܝܘ، ܗܠ ܐܕܝܘܡ ܗܝ ܚܦܝܛܘ ܒܚܘܕܪܘ ܐܬܘܪܝܘ ܕܓܘܬܪܣܠܘ. ܗܝ ܫܡܗ ܦܪܝܕܐ، ܒܫܝܢܐ ܘܒܫܠܘܡܐ ܝܘܚ ܦܪܝܕܐ. ܬܘܕܝ ܡܘܪܝܣ، ܟܘܒܘܢܘ ܬܘܕܝܘܬܐ ܠܐ ܝܬܝ ܗܘܐ ܘܠܐ ܝܘ ܒܣܝܡܢܘ. ܘܐܘܢܘ ܐܝ ܦܪܝܕܐ ܫܡܥܢ ܝܬܘ ܕܘ ܥܒܕܘ ܕܡܪܠ ܒܬ ܫܡܥܢ. ܘܣܡܠܢ ܚܓܘ ܒܣܝܡܘ ܐܓܠܐ ܒܥܕ ܣܟܠܢ ܒܘ ܚܘܕܪܘ، ܬܘܕܝ ܠܟܠܝܟܘܢ. ܣܡܠܢ ܓܪܝܠ. ܘܣܡܠܢ ܚܓܘ ܒܣܝܡܘ ܘܟܬܘܢܘ ܫܓܠܒܐ. ܘܬܘܕܝܘܬܐ ܟܘܒܘܢܘ ܠܟܠܟܘܢ ܘܡܕܚܪܢܘ ܠܝܟܘܢ. ܬܘܕܝ ܣܓܝ. ܦܪ̈ܓܘܢܐ ܡܝܩܪ̈ܐ، ܟܬܠܢ ܚܕ ܗܪܟܐ ضيفܘ ܓܒܝܢܐ ܩܗܪܝܬܘ، ܕܘ ܡܣܬܘܢܐ ܕܘ ܚܘܕܪܘ ܐܬܘܪܝܘ ܕܓܘܬܪܣܠܘ، ܡܝܩܪܘ ܥܒܘܕ ܬܘܡܐ. ܒܫܝܢܐ ܘܒܫܠܘܡܐ ܝܘܚ. ܡܦܪ̈ܓܢܐ ܡܝܩܪ̈ܐ، ܐܝܬ ܠܝ ܚܕ ܐܪܚܐ ܐܟܐ ܟܣܠܢ. ܝܠܗ ܚܕ ܣܬܘܢܐ ܘܣܢܕܢܐ ܕܫܘܬܦܘܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܓܘܬܪܣܠܘ. ܒܥܝܢ ܒܩܪܢ ܡܢܗ ܟܡܐ ܒܘܩܪ̈ܐ ܥܠ ܡܫܬܘܬܐ ܕܥܒܪܐ ܘܡܢ ܙܡܪ̈ܝܬܐ ܕܡܝܩܪܬܐ ܡܕܠܝܢ. ܥܒܘܕ، ܗܝܕܪ ܒܚܙܝܐ ܠܘܟ ܚܓܘ ܕܝܘܡ ܡܫܬܘܬܐ؟ ܚܓܘ ܓܠܝ ܒܣܝܡܐ ܗܘܐ، خاصة ܐܝ ܙܡܪܬܐ ܕܝܕܢ ܡܕܠܝܢ ܡܚܘܐ ܠܗ، ܝܥܢܝ، ܟܬܘܐ ܟܘܟܘ، ܡܟܟ ܠܗ ܕܙܡܘܪܐ ܕܝܕܢ، ܡܚܘܐ ܠܗ ܩܘܠܘ ܒܣܝܡܘ، ܗܪ ܟܐ ܢܕܟܬܘ، ܛܝܠܘ ܥܡܘ ܟܠܗ ܣܘܩܘܝܘ، ܥܡܘ ܟܠܗ ܓܠܒܐ، ܝܥܢܝ، ܡܡܢܘܢ ܗܘܐ ܡܢܗ. ܐܝ ܗܘܐ ܕܘ ܚܓܘ ܓܠܝ ܒܣܝܡܬܐ ܗܘܐ. ܡܢ ܪܩܕܐ، ܡܢ ܟܠ ܒܝܬܐ ܫܒܐ ܒܣܝܡܘ. ܛܪܝܢܐ ܗܘܐ ܡܢܝܢܐ ܥܡܘ ܬܪܕܘܬܐ ܝܠܢ ܗܘܐ. ܒܣ ܗܘ ܥܡܘ ܓܠܒܐ، ܕܘܬܘ ܣܬܪ ܡܘܚܙܐ ܒܠܟܐ ܗܘܐ ܥܝܩܘܬܘ ܬܡܘ. ܓܠܒܐ ܥܡܘ ܡܥܓܒܘܠܝ. ܘܡܘܪܘ ܗܝܕܪ ܒܘܦܝܐ ܕܥܡܝܟܘ؟ ܘܡܘܪܘ ܓܠܒܐ ܫܦܝܪܐ ܡܫܬܥܝܘ ܠܗ ܡܫܬܥܠܗ. ܘخاصة ܥܝܠܐ ܩܪܝܘܬܐ ܗܘܐ ܠܗ ܓܠܒܐ ܟܝܦ ܠܘ ܚܕ ܝܘܡܐ ܒܣܝܡܐ ܘܟܬܘܐ ܫܡܫܘ ܓܠܒܐ، ܘܝܘܡܐ ܓܠܒܐ ܒܣܝܡܐ، ܐܩܪܬܘ ܟܠܗ، ܝܥܢܝ، ܦܨܝܚܝ. ܘܟܘܣܘ ܠܡܢ ܡܕܠܗ ܕܘܚܐ؟ ܘܟܘܣܘ ܡܕܠܗ ܐܢܫܩܕܐ. ܘܚܕܪܘܬܘ ܪܘܝܕ ܐܢܫܩܕܐ؟ ܚܕܪܘܬܘ ܪܘܝܕ ܐܢܫܩܕܐ. ܡܘ ܐܬܪܐ ܕܗܘܠܢܕܐ؟ ܡܢ ܗܘܠܢܕܐ، ܘܡܘܙܘ ܓܠܒܐ ܒܣܝܡܐ ܗܘܐ. ܟܬܠܘܟ ܡܝܕܐ ܕܡܐ ܕܠܘ ܥܡܝܕܢ ܕܦܘܚܘܝܐ ܒܪܘܣܝܐ؟ ܟܡܝܢܐ ܝܢܐ ܚܝ̈ܐ ܒܣܝܡ̈ܐ، ܟܫܝܪܘܬܘ ܒܚܘܢ ܚܘܢܬܟܘ، ܘمهم، ܘإنسان ܠܐ ܛܘܥܐ ܐܝ ܫܪܫܝܕܐ ܘܠܫܢܝܕܐ، ܬܩܢܘ ܐܡܝ ܕܗܘܝ تجربة ܥܡ ܓܠܒܐ ܡܢܝ ܕܐܬܐ ܠܐܪܟܐ، ܘܠܫܢܘ ܟܡܚܘܐ ܗܝܟ ܟܘ ܡܥܝܫܝ ܠܗ، ܐܝ ܡܪܕܘܬܐ ܗܝܟ ܟܘ ܡܥܝܫܝ ܠܗ، ܟܘܒܢܐ ܝܢܐ ܡܪܟܐ ܫܠܘܡܝ ܓܠܒܐ، ܘܟܬܠܢ ܫܘܦܘܪܐ ܐܦܐ، ܘܬܦܝܫܝ ܗܝܫ ܗܘ ܚܘܒ ܕܘܡܝ، ܘܠܫܢܘ مهم ܓܠܒܐ ܝܠܗ. ܡܢ ܬܘ. ܬܘܕܝ ܠܘܟ ܣܬܝ. ܦܪܓܘܢܐ ܡܝܩܪܐ، ܕܘܟܬܘܪܝܢܐ ܐܚܘܢܐ ܩܚܪܝܬܘ ܥܡ ܙܡܪܬܘ ܡܢ ܡܝܩܪܬܘ ܡܕܠܝܢ، ܘܚܘܕܝܬܘ ܣܢܐ ܐܕܝܘܡ ܡܕܠܝܢ ܘܝܘܡܐ ܕܚܪܘ ܒܐܠܡܢܝܐ، ܣܦܪܘ ܒܣܦܪܝܬܘ ܓܘ ܪܘܚܘ ܒܛܝܣܬܘ، ܐܢܐ ܩܚܪܝܬܘ ܓܘ ܕܘܥܪܘ ܠܘ ܐܬܪܐ ܕܪܘܣܝܐ. ܒܣ ܡܩܕܡ ܕܕܘܥܪܘ ܣܬܝܢܐ ܓܘ ܕܘܟܬܘܪܝܢܐ ܩܘܠܐ ܕܚܘܪܫ ܘܕܙܠܐ. ܦܩܕ ܡܕܠܝܢ. ܐܘܟܝ. ܕܟܠܝ ܪܢܢܐ ܒܠܝܠܐ ܘܒܝܘܡܐ، ܐܠ ܐܘܪ̈ܚܬܐ ܕܝܘܟ ܫܦܝܪܐ ܡܚܝܘܡܐ. ܒܟܠܝ ܪܢܢܐ ܒܠܝܠܐ ܘܒܝܘܡܐ، ܐܠ ܐܘܪ̈ܚܬܐ ܕܝܘܟ ܫܦܝܪܐ ܡܚܝܘܡܐ. ܚܡܘܠܐ ܕܒܐܬܝܐ ܩܕ ܚܣܢܘܟ ܐܢܐ، ܩܕ ܝܕܥܢܘܟ ܒܪܕܐ ܣܡܘܩܐ ܘܣܘܕܢܐ. ܚܡܘܠܐ ܕܒܐܬܝܐ ܩܕ ܚܣܢܘܟ ܐܢܐ، ܩܕ ܝܕܥܢܘܟ ܒܪܕܐ ܣܡܘܩܐ ܘܣܘܕܢܐ. ܬܢܝ ܝܘܡܢ̈ܝ ܦܝܠܐ ܓܘ ܚܘܠܡܢܝ، ܠܝܬ ܠܝ ܒܣ ܗܡܙܡܬܐ، ܒܙܘܓܠܐ ܬܚܡܢܬܐ. ܟܠܢܝ ܝܘܡܢ̈ܝ ܦܝܫܠܗܘܢ ܓܘ ܚܘܠܡܢܐ، ܠܝܬ ܠܝ ܒܣ ܬܚܡܢܬܐ، ܒܙܘܓܠܐ ܗܡܙܡܬܐ. ܚܡܘܠܐ ܕܒܐܬܝܐ ܩܕ ܚܣܢܘܟ ܐܢܐ، ܩܕ ܝܕܥܢܘܟ ܒܪܕܐ ܣܡܘܩܐ ܘܣܘܕܢܐ. ܚܡܘܠܐ ܕܒܐܬܝܐ ܩܕ ܚܣܢܘܟ ܐܢܐ، ܩܕ ܝܕܥܢܘܟ ܒܪܕܐ ܣܡܘܩܐ ܘܣܘܕܢܐ. ܫܦܝܪܐ، ܘܙܡܪܝ ܒܩܠܐ ܚܕܝܐ، ܘܩܠܝܠܐ ܨܒܪܐ ܡܪܝܐ، ܙܡܪܝ ܒܩܠܐ ܚܕܝܐ، ܙܡܪܝ ܒܩܠܐ ܚܕܝܐ. Ja, machen wir. Hab ich gesehen. ܠܝܬ ܠܝ ܚܘܒܐ ܠܐ ܒܕܝܗ، ܗܘܝ ܠܐ ܒܓܘܕܝ ܒܪܝܐ ܗܘܐ، ܗܘܝ ܕܪܕܝ ܒܕܪܒܐ، ܠܐ ܒܓܘܕܝ ܒܪܝܐ ܗܘܐ، ܗܘܝ ܒܙ، ܗܘܝ ܒܙ، ܗܘܝ ܒܙ، ܚܕܐ ܐܘܡܬܝ ܠܐ ܬܝܒܐ، ܗܘܝ ܕܪܕܝ. ܣܦܪܐ.